ଆଜ୍ଞା ଶ୍ରାବଣ ମାସର ଅମାବାସ୍ୟା ରାତ୍ର ପଡୁଛି। ହଁ। ଧୀରେ ଧୀରେ ମଶାଣି ପଦାକୁ ଗମନ କରୁଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଭାଇ। ଚାଲ ଯିମା ବୋ। କେନ୍ କେ ଯିମା ବୋ? ଯାତ୍ରା ଦେଖି। କେନ ହଉଛେ ଯାତ୍ରା? ସାନ୍ଟିକା ନ ହଉଛେ ବୋ। ସାନ୍ଟିକା ନ ଯାତ୍ରା ହଉଛେ? କେନ୍ ଯାତ୍ରା ହଉଛେ ବୋ? କେନ୍ ଯାତ୍ରା ବୋଲଛ? ସେ ମନ୍ଦିର ପ୍ରତିଷ୍ଠା ହଉଛେ ବୋ। ହେନ୍ତା ଏ? କାଣା କାଣା ଆନିଛନ୍ ବେଲେ କହ, ଯିମା ଦେଖି। କାଣା ବୋଲଛ? ହଁ। ଏ ଶିବାନୀ ପାଲା ପାର୍ଟି ପୁରେଇଛନ୍ ବୋ। ସତେ କେଁ? ଯାଉଁ ସେ ଦେଖି ଯାଉଁ। ଏ ଅପେରା ବି ହଉଛେ ପରେ ରେ। ଅପେରା ବି ହଉଛେ ବୋ। ଅପେରା କେ ରେ ସେ ଡଣ ହେବା କେ ରେ। ହଏ ବୋ। ହଁ। ପାଲା ବି ହଉଛେ, ଲେଡିଜ ପାଲା। ଲେଡିଜ ପାଲା ହଉଛେ। ହେ ଡଣ ବି ଲେଡିଜ ଡଣ ହଉଛନ୍ କେଁ? କି ପିଲା ଡଣ ହଉଛନ୍, ଲେଡିଜ ଡଣ ହଉଛନ୍? ହଁ। ହେନ୍ତା ବେଲେ ଯାଉଁ ସେ ଦେଖି ଯାଉଁ, ଚାଲ। ହଁ, ଯାଉଁ ସେ ଯାଉଁ। ଚାଲ। ଚାଲ, ଜଲଦି ଜଲଦି ଚାଲ। ଏ ଯାଉଁ ବୋ। ଚାଲ ରେ, ଚାଲ। ଏ ଝୋଲେ କେ ନାଇଁ। ଏ ବୋ। କାହାକେ? ଇଟା ତ ମୋର୍ ମାହାସାତ୍ କେ। କିଏ ବୋ? ମୋର୍ ମାହାସାତ୍ ନି ସେ। ତୋର୍ ମାହାସାତ୍? ଏ, ଯିମା ଚାଲ, ଦେଖି ଯିମା। ଯାଉଁ ହୋ। ବେଲା ହେଲା ଯାଉଛନ୍, ଗଲେ ନି ହେତା। ଦେଖି ଯିମା ବୋଲଛୁଁ। ହଁ, ଯାତ୍ରା ଦେଖି ଯିମା। ହଁ। ଧରି ଆନ ହୋ। ଇନି ଯତେ ମାନେ। ଆମେ ଯାଉଁ। ଏ ବୋ, ହଁ। ଏତ୍କି ବେଲୁ ପାଲା କେନ ଷ୍ଟାର୍ଟ ହେବା ବୋ? ହଁ। ଏ ଶୁନ ତ ବୋ। ହଁ। ଏ ତତେ କାଣା ଭଲ୍ ଲାଗ୍ସି ରେ? ମତେ ବୋଲଛୁ? ହଁ। ମୋର୍ କଥା ଛାଡ଼। ହେ ଅପେରାର କାଣା ଭଲ୍ ଲାଗ୍ସି? ତୁଇ ପହଲା କହ। ମୁଇଁ କହମି, ହେଥିର ହିରୋ କେ ଭଲ୍ ଲାଗ୍ସି ମତେ। ହିରୋ କେ ଭଲ୍ ଲାଗ୍ସି? ହିରୋ କେ ଭଲ୍ ଲାଗ୍ସି। ତତେ କାହାକେ ଭଲ୍ ଲାଗ୍ସି ବୋ? ମତେ, ମୁଇଁ ଅପେରାର କାଣା ଦେଖମି ବୋ, ରେକର୍ଡ ଡାନ୍ସ ଦେଖସି ମୁଇଁ। ହେଟା କେନ୍ତା ହଉଛି? ତତେ ଏ ବୋ, ଭୋକୁଆ ଠିଆ ହେଇଛୁ ଏନ୍ତା କରି ଯେ। ମତେ କାଣା ଭଲ୍, ମତେ ଡଣ। ଏ ବୋ, ତତେ ଡଣ ଭଲ୍ ଲାଗ୍ସି? ଏ ମାତା ରେ ନା ରେ ନା ନା ନା। ଏ! ହେନ୍ତା ମତେ ଭଲ୍ ଲାଗ୍ସି। ବୁଆଗୋ। ଏ, ତତେ କାଣା ଭଲ୍ ଲାଗ୍ସି? ମତେ ବୋଲଛୁ? ହଁ। ମତେ ହେଥିରେ ଭିଲିଆନ କେ ଭଲ୍ ଲାଗ୍ସି। ଓ, ହି, ହି, ଆ ବାଲା କେ? ହଁ। ନାଇଁ, ତୁଇ ନକଟା କେ ବାସି। ଆଉ କାଣା ଭାବଲ ସେ? ଯେ ଶୁନ ତ ବୋ। କହ ତ। ହେଟା ତ 12 ନି ବାଜଲେ ଷ୍ଟାର୍ଟ ନି ହବ। ସତ୍ ବେଲେ ହେ ମଇନା ବଜାର ଟିକେ ବୁଲୁଥିମା ଆସ। ଆଚ୍ଛା। ଏ, କେନ୍ ମଇନା ବଜାର ବୋ? ମୀନା ବଜାର ବୋଲବୋ। ମଇନା ବଜାର ଜାନି ସେ? ନାଇଁ ସେ। ଆରେ ଭକୁଆ, ହେନକେ ତ ଯିବୁ ଯେ ଚେରେମେଟେ ଚେରେମେଟେ ହଉଥିବେ, ମଇନା ବଜାର ନାଇଁ ସେ? ହଁ, ମଇନା ବଜାର କେ। ଆଜି ଯିମା ହେଟା। ଏ ବୋ, ମଇନା ବଜାର ଦେଖି ଯିମା। ହଁ, ଯିମା ବୋ। ପାପଡ଼ ଖାଇ ଯିବୁ ଆ। ରହ ବୋ, ଇନ ଟିକେ ଟିକେ ଶୁତେ। ଆ, ପାପଡ଼ ଟିକେ ଖାଇଦେବୁ, ଝାପଡ଼ ପାଇବୁ ନାଇଁ ହେଲେ। ନାଇଁ, ନାଇଁ, ଆ। ହଁ। ଏ ବୋ, ଇନ ଶୁଅ ବୋ, ଘାଏ ଘାଏ। ଶୁଇମା ଇନ। ଠିକ୍ ଅଛି, ଶୁଅ। ଏ ଶୁଇବାରଟା ତ ଶୁଇମା ତ। ଯେ ଚୁଆଁସରେ ତ କେନ୍ ଯିବୁ? ଟଣ୍ହେଇ ମାନେ ଚଢ଼ସନ୍। ଏ ଟଣ୍ହେଇ କେଁ କରବା? ଗୁଟେ ଲାତ ଦେବୁ ତାର୍ ଘରେ ତାମାନେ ଟଣ୍ହେଇ ହେଇଯିବା। ତୋର୍ ଆଡ଼କେ ଗଲେ ତୁଇ ଲାତ ଦେବୁ, ମୋର୍ ଆଡ଼କେ ଗଲେ ମୁଇଁ ଲାତ ଦେମି। ବେଲେ ଶୁଅ। ଏନ୍ତା ଲାତଟେ ଦେବୁ ଯେ ଅଡ଼େ ପଶିବାର ଛାଡ଼। ହଁ, ଚାଲ ଶୁଅ। ଶୁବ। ତୁମର କଥା ନାନୀ ମାନଲେ ହଉଛେ। ଏ ବୋ, ତୁଇ ବି ଶୁବ। ହଁ, ତୁ ଯା। ନା, ନା, ତୁଇ ଏକଲା ଶୁଇବୁ ବା। ଏ ମା ଗୋ, କାଣା କେ ଟଢ଼େଇ ଟଢ଼େଇ ବୋଲୁଛ ରେ? ଏ ଝେଲା ଶ୍ରାବଣ ମାସର ଉଆଁସ ରେ ଆମର୍ ଟଢ଼େଇ ମାନକର୍ ତ ତିହାର ରେ। ଯେନ ହେଲେ ଗୁଟେ ଅଧେ ଦୁଦୁଲ ଖୁମୁଲ ଦେଖିକରି ନି ଚୁହିଲେ ହେବା? ଗାଁ ଭିତରକେ ଗଲେ ସିନା ପାଏମି ମା। ରାତିର୍ 1 ବାଜି ଗଲାନ। ଇହାନି ପଥରେ ଲାଗ୍ବା, ଲୋକ୍ ତ କେତନି କେତେ ଭିଡ଼୍ ଥିବେ, କଲେ କଲେ ଯାଇକରି ଚୋରଲୋ କରି ଚୁହି କରି ଫେରାର୍। ଯାଏସି ମା, ଗାଁ ଭିତରକେ ଦେଖି ଯାଏମି। ଇଏ ମା ଗୋ, କେତନି କେତେ ଭିଡ଼୍ ହେଇଛନ୍ ରେ। କେନ୍ତା କଲେ ହେବା ଗା? ହେ ତରେ ତରେ ଯାଇକରି ଯେନ ହେଲେ ଗୁଟେ ଚୁହିବାର ପଡ଼ବା। ବାଟ ମୁହେଁ ଠିଆ ହେଇ ବସିଛୁ ରେ। ଏ, ତତେ ଟଣେଇ ଭାଜି ଅଛ ରେ, ଡର ନି ଲାଗବାର? ମା ଗୋ। ଦେଖ ତ। ଏ ମା ଗୋ। କେତନି କେତେ ଭିଡ଼୍ ହେଇଛନ୍ ରେ। ଏ ବୁଆ, କେନ୍ କେନ୍ ନ ମଇନା ବଜାର, କେନ୍ କେନ୍ ନ ଲେହେଟି ଡୁଲି, କେନ୍ କେନ୍ ନ, ଏ ମା ଗୋ। ହଁ, ଇ ସହଜ୍ ନି ନ। ଯେନ ଗୁଟେ ହେଲେ ଆଜ୍ ଏଡଜଷ୍ଟ କରବାର୍ ପଡ଼ବା। ଯାଏସି ଦେଖମି, ନି ପାଏମି ବଏଲେ ଇ ବୁଢ଼ାକେ ଚୁହିମି ନ। ହଁ, କଲେ କଲେ ଥା ହେନ, ଦେଖଲି ନ। କେହି ନି ପାଏମି ବଏଲେ ତୁଇ ମରଉ ନ। ମା ଗୋ। ଏ ମା ଗୋ। ହଁ, ବନେ ପଲେଇ ଆଇଲି ନ। ଇ ବା, ଇଟା କେନର୍ ଚାର୍ ପଟ ପଡ଼ିଛନ୍ ରେ? ହଁ, ଇଟା ବତରେ ଅଛନ୍, ଇଟା ଯେନ୍ଟା ଗୁଟେ ଆଡଜଷ୍ଟ କଲେ ହେବା ନ। ଠିକ୍ ଅଛେ, ବତରେ ଶୁଇଛ। ଯାଉଛେଁ ରେ ଧମରା ମାନେ। ହେ ଝରଣା, ତୁମର କଣ ହେଲା ଝରଣା? ହେ ଝରଣା, ମୁଁ ତୁମ ବିନା ରହିପାରିବିନି ଝରଣା। କୁଆଡ଼େ ଗଲ ଝରଣା? ମୋ ପାଖକୁ ଫେରି ଆସ ଝରଣା। ହେ ଝରଣା। ମା ଗୋ, ଇ ମୀନା ବଜାର ନ ହଜି ହୁଜା ଗଲା କେରେ ତାର୍ ଝରଣା। ହେଁ? ଆର୍ ତୁଇ କାଁ କରି ସେ ଡୁବରା ମୁଆଁ ହେନ ଶୁଇଛୁ ରେ? ଆର୍ ଝରଣାକେ ଖୁଜୁଛୁ? କି ଜାନେ କି ଶୁଇ କରି ଭମ୍ପୁଛେ, ଝରଣା ଝରଣା ବୋଲଛେ ଯେ। ବୁଆ ଗୋ, ଇତାକେ ଚୁହିଲେ ତାର୍ ଝରଣା କୁଦାବା ମତେ ନି ହଏ। ଇତାକେ ଛାଡ଼ିଦେଲି। ହଁ। ମହରା, ମହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ମୋର୍ ରଁଡ଼ା। ତୁଇ ଘେ ମୋହରା ଖୋଉ, ଦେଖଲି ନ ତତେ। ତୁଇ ହେଲେ କେ ହେଲେ ମୋହରା ଖୋଉଛୁ ରେ? କେତେଟା ଟୁକେଲ୍ କେତି ଭଲ୍ ପାଏସୁ ଯେ ରେ ମୋହରା ଖୋଉଛୁ? ମା ପର ମୋହରା ଖିଆ। ତତେ ଚୁହ୍ନମି ବଲେ ମୋର୍ ଦେହ ଯେକିର୍ ବିଷାକ୍ତ ହେଇଯିବା। ଏଡ଼େ ମୋହରା ଖିଆ ରେ, 500 ପାଞ୍ଚ ପୁଛେ। ମା ପର ରଁଡ଼ା। ବେଡ଼ା ଲାଜୁଛେ, ବାପା ନା ବାଲୁ। ତୋର ବୁଆ ବଲବା। ବୁଆ ଗୋ ବାପା ବୋଲୁଛେ। ଇ ଶୁଇ କରି ହେଲେ ଭଙ୍କୁଛୁ ରେ, ବାପା ନାଇଁ ବାଲୁ। ତୋର ବୁଆ ବଲବା। ଇତାକେ ଆର୍ ନି ଚୁହେ ନ ମା। ମହା ଡେଞ୍ଜରଟେ ହେଟା ଗୁଟେ। କିଏ ମରା ଖଉଛେ, କିଏ ଯେ ଝରଣା ଲାଗି ପାଗଲ ହଉଛେ, ହେଁ? କିଏ ଅଛେ ଯେ ବାପା ନାଇଁ ବାଲୁ। ହେ ବାପା ବଲବା, ମତେ ବାପା ବଲବା ନା ରେ। ଇଟା ଠିକ୍ ଅଛେ। ହଁ, ଇଟା ହେଲେ ଚିଟ୍ କି ପୁଟ୍ ନି କରବାର୍। ଇଟା ବତରେ ଅଛେ। ମା ଗୋ, କେଡ଼େ ମୁନୁଷଟେ ହେଇଛେ ରେ। ଦେଖ ତ ଗୋ, ଇ ମୁନୁଷ୍ ଶୁଇଛେ ଯେ କେଡ଼େ ଡେଙ୍ଗ୍ ଦିଛେ ଯେ। ଇ ଉଠୁଥିଲେ କେଡ଼େ ଦିଶୁଥିବା ଗୋ। ଇତାକେ ଆଡଜଷ୍ଟ କରମି ନ। ଠିକ୍ ବତରେ ଅଛୁ। କିଏ ସ୍ୱର୍ଣ୍ଣିପନ୍ନ ପୁତା? ହଁ, ତୋର ଯାତ୍ରା ଦେଖା ସୁଝି ଯିବା। କଲେ କଲେ ତା। ଚପ୍। ଯେନ୍ଟା ଆବୁ ଅରିଜିନାଲଟା ବୁନ୍ଦେ ଆନ। ଓ, ଏ କେଁ ହେଲା ବୋ? କେଁ ହେଲା ବୋ? ଇଏ ବାହାଟା ତ ଟଣେଇ ଯାଉଛେ ବୋ। ଏ ଟଣେଇ ହେଲେ ବନ୍ତଲ ତଲ ଯାଇଥିବା ଝିଲପି ଖେଇ ମାଲପୁଆ ଖେଇ ଯାଉଁ ଦେଖମା ଯାଉଁ। ହେଟା ବନ୍ତଲେ ମିଲସି? ହଁ, ହେଟା ବନ୍ତଲେ ମିଲସି, ଯାଉଁ ଦେଖମା ଯାଉଁ। ତେବେ ଧନରେ, ହଁ। ଏହିପରି ଭାବରେ ଚାଣ୍ଡାଳୁଣୀ, ହଁ, ହଁ। ଏ ଘରେ ଘରେ ପଶିକି, ହଁ। ଆଜ୍ଞା, ଲୋକଙ୍କର ରକ୍ତ ଶୋଷଣ କରୁଛି। ହଁ, ହଁ। ଅତ୍ୟଧିକ ପାପ ହେଇଯିବା। ହଁ। ବୁଢ଼ୀର ମୁଣ୍ଡ ବ୍ୟଥା, ପେଟ ବ୍ୟଥା, ଶରୀର ବ୍ୟଥା ହେବାରେ ଲାଗିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ସତ୍ୟପୀର ନାରାୟଣ କଣ କହିଲେ? କଣ କହିଲେ? ଆରେ ଏକ କୋଟି ପାପ କଲେ, ଆହା। ଏ ପାଦେ ହୁଏ କୁଷ୍ଠ, ପାଦେ ହୁଏ କୁଷ୍ଠ ବୋଲା, ପାଦେ ହୁଏ କୁଷ୍ଠ। ଦୁଇ କୋଟି ପାପ କଲେ, ଆହା। ଛିଣ୍ଡଇ ଅଙ୍କୁଷ୍ଠ, ଛିଣ୍ଡଇ ଅଙ୍କୁଷ୍ଠ ବୋଲା, ଛିଣ୍ଡଇ ଅଙ୍କୁଷ୍ଠ। ତିନି କୋଟି ପାପ କଲେ, ଏ ବଧିର ବୋଲାଏ, ଏ ବଧିର ବୋଲାଏ ବୋଲା, ବଧିର ବୋଲାଏ। ଚାରି କୋଟି ପାପ କଲେ, ଜିଭା ଛିଣ୍ଡି ଯାଏ, ଜିଭା ଛିଣ୍ଡି ଯାଏ ବୋଲା, ଜିଭା ଛିଣ୍ଡି ଯାଏ। ପାଞ୍ଚ କୋଟି ପାପ କଲେ, କୁମର, ନ ମିଲେ କୁମର ଭୋଲା, ନ ମିଲେ କୁମର। ଏ ସତ୍ୟପୀର ନାରାୟଣ କଣ କହିଲେ? କଣ କହିଲେ? ଏକ କୋଟି ପାପ କଲେ ପାଦେ ହୁଏ କୃଷ୍ଣ। ଏ ଦୁଇ କୋଟି ପାପ କଲେ ଛିଣ୍ଡଇ ଅଙ୍ଗୁଷ୍ଠ। ଆରେ ତିନି କୋଟି ପାପ କଲେ ବଧିର ବୋଲାଏ। ଚାରି କୋଟି ପାପ କଲେ ଜିଭା ଛିଣ୍ଡି ଯାଏ। ଆରେ ପାଞ୍ଚ କୋଟି ପାପ କଲେ ଏ ନ ମିଲେ କୁମର ହୋ। ଏହିପରି ବୁଢ଼ୀ କୋଟି କୋଟି ପାପ କରିବାରୁ, ହଁ। ତାର ମୁଣ୍ଡ ବ୍ୟଥା, ପେଟ ବ୍ୟଥା, ଶରୀର ବ୍ୟଥା। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ବାବୁ, ବାବୁ ବସନ୍ତ ରେ। ଆଲୋ ଏ ମା। ଓ। ତୋର କଣ ହେଇଛି ମା? ମତେ ବନେ ନି ଲାଗବାର ପୁତା। ଭଲ ଲାଗୁନି? ଭଲ ନି ଲାଗବାର। ତୋର କଣ ହେଇଛି କହିଲୁ? ମୋର ପେଟ ଚିଅଉଛେ ପୁତା, କେନ୍ତା ହେଲା ଯେ ହୁଲା ହୁଲା, ହୁଲା ହୁଲା, ହୁଲା ହୁଲା ହେଇ ଦୁଖଉଛେ। ତୋର ପେଟ ବ୍ୟଥା ଅଛି ମା? ହଏ।